मो धोती भीतर पस जाऊनु रा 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 अच्छा तुम कौन कर उठाए कौन तो बुनियादी की नौरे छी अरे सळे अरे एडे भद्र लोक गोटे आसची ए भली अभद्र स्वागत ए अरे जेजे ओड़ी की रा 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 ये कौन ये चौड़ी एटा कौन जान ना तमर तमने टेंग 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 माने तमने तमे चौड़ी पिंधिना बोधे आउ सेति भाई जानि पारनो आउ मो धोती भीतर पस जाऊनु रा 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 कथारा को तू सतर पस जाऊ धोती भीतर मते कह एटा कार बापार ए सिए को ता जीवन रे केबे एटा को सफा करनी हे बापा आइलेनी हो ओके केते आसले जेतबेले तू चढ़ीटा मो मो ऊपर फोपाड़ देलु मु सेति बेला आसिली मु बोलली नाही तो माई पासी फोपाड़ला जेजे तब एते बड़ कथा काई कहला जेजे मोर कोन बहू अछि चुप कर ये किए चढ़ी फोपाड़ची मत सत्त को मो मो ओके एई टका ए टोका हां तत कोन कोठी जागा मिललान हां मो मुह ऊपर फोपाड़ देलु गोटिए मुहूर्त कहि परबिनी ना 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 मु भूल मागिबी तमे कोन अधिका तड़ी बड़ी कथार्ता करूछ जेजे मोर भूल हे गला जेजे मोर भूल हे गला अरे जानिछु मूर्ख ए अंचल रे खंडमंडल रे मु गोटिया होची गोटे भद्र लोक एमिति अभद्र स्वागत सुन तो पुओ पाई मोटे भलो प्रस्तावटा बुझतेली किंतु मन मोर छाड़ी गला आउ प्रस्ताव बुझिबी एटी ये सेमति ओथराई कि रहू जेजे तबे मो परे रागी पारिलो तू परा गोटे मा छेउंड छुआटिए कौन टिके भूलरे कहि देली बोली मो वंश विस्तार जगह को तुम सबुदिन पाई बंद कर दउछ ओरे माळे पाटी 1000 टंका डायलॉग मारला मारची जे मो पखा खसे छले ए तो वंश विस्तार मु बंद कर देले मो वंश चलिबा केमिति अरे तो विस्तार सिना बढ़ेले मो पॉकेट रे जे टंका विस्तारटा बढ़िबो ना आ गेले रे कहि ए सुन बड़ा बढ़िया जी अवस्था बटे देखि कारा केंद्रा बड़ा हेडी काली पूरा सकाळु रेडी हेथि होला ए तो चढ़ीटा गुटे सफा करी करी जीवु नइले अनल झिया वाला देखले मूर्छा पळेबे हमें भद्र लोक हेडे अभद्र स्वागत नै छी रहिली आगे जेजे चाली रे तोर पद्म फुटे तमे हेइछ एते सुंदर अति सुंदर नाळुआ कौटिका बसेउ कइबुनी वाह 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 तम बस नहीं थाऊ गोटिए कथा कहि मोर एई भद्रलोकी जीवन भितरे बहुत बाहर कल आगे बहुत घर भी बुलिली आगे मध्यस्थी हिसाब किंतु जोटी देखण चाहण हुए देखा देखी पुओ झियो हुअंती घर भितरे हुए किंतु एमती खोला आकाश रे गोटे गछ मूले एमती बसिकिरी मु काई केबे देखिनी आज्ञा कथा कौन कि घर भीतर व्यवस्था करथांती हेले इलेक्ट्रिक बिल टा बढ़ी जीवो तो सेति पई एमितिया शांतिपूर्ण जगह गछ मूलर छाई सुलिया पवन आपन कोन घर भीतर ए सब देई थांता ना ना तो सेति पई एठी व्यवस्था करि देली हां आउ ये कोन पानी ठंडा नहीं पानी आपन जदी कहबे मु ठंडा मगे आनिबी ना आपन मु कोन दिली इलेक्ट्रिक बिल टा बढ़ी जीवो बुझिली अच्छा बापा पुओ आगे एठी कंप्लेन न करी काठेला भलिया पानी की ठंडा खाई पी अपन ना था आपण निहंत
ଅତି ସୁନ୍ଦର ପାଣି ବଢିଆ ଭଲ ଲାଗୁଛି ଗରମ ଆଚ୍ଛା ତମ ନାଟା ମାଣିକ ନାଇଁ ତମକୁ ନୁହଁ ମା କୁ ପଚାରିଲି ଆଚ୍ଛା ତମେ କଣ କର ଉଠାଏ କଣ ପାଇପି କାହାର କୋଉଠି ଆରେ ପାଣି ପାଇପି କଥା କଣ କି ମୁଁ ପାଣି ପାଇପ୍ ର କାମ କରେ ମୋର ତ ସେଇ କାମ ଗୁରା ଭାରି ପସନ୍ଦ ଆଉ ଆଚ୍ଛା ଏଇ ବାହାଘରରେ ତମେ କଣ ରାଜି ତମେ ଯଦି ରାଜି ମୁଁ କାହିଁ ମନା କରିବି ଆରେ ତୋ ପାଇଁ ହିଁ କହୁଛି ଯେମିତି କି ଅନଉଛୁ ମୋର ବି ଚଏସ୍ ତୁ ଗୋଟେ ବାଜେ ଲୋକ ତମେ ଝିଅ ଦେଖିବାକୁ କହିଛ ନା ମୁଁ ଝିଅ ଦେଖିବାକୁ କହିଛି ତମର ଚଏସ୍ ନାଇଁ ମୁଁ କରିବି ନା କଣ ଚଏସ୍ ମୁଁ କେତେ କଣ ଭାବିଗଲି ए सड़ा रे तम बुनियाद की क्या करू आरंभରୁ କିଛି କୁଆଡୁ ହେଇନି ଯାଇକି ପଶିଗଲେଣି ଭିତରେ ତମ ବହିଟାକୁ ପୁରା ଗରମ କରିଦବ ଆଚ୍ଛା ମ୍ୟାଡାମ ଆଜ୍ଞା ଆମେ ତ ସବୁ ବିଷୟରେ ତ କଥାବାର୍ତ୍ତା ହେଇଯାଇଛୁ ପୁଅ ତ ଝିଅକୁ ଦେଖିଲା ଝିଅ ତ ପୁଅକୁ ଦେଖିଲା ସବୁ ତ ଯାହା ଯେମିତି କଥାବାର୍ତ୍ତା ତ ହେଇଗଲେ ଏଥର ଖାଲି ବାର ତିଥି ନକ୍ଷତ୍ର ଦେଖିକିରି ସୁବେଳା ଦେଖିକିରି କାମଟା ବଢେଇଦବା ଆଉ ରୁହ ମୋ ଜେଜେ ହେଇ ତମ ନମ୍ବରଟା ଟିକେ ଦେଲେ ମୋ ନମ୍ବରଟା ରୁହ ରୁହ ଫୋନଟା ଦଉନ ଆଉ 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 ଦେଖ ଟୁନ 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 ତମେ ଯେମିତି ତମ ନମ୍ବରଟା ବି ସେମିତି ମୁଁ ଘରକୁ ଗଲେ ତିଥି ବାର ଦେଖି ତୁମକୁ ଜଣେଇଦେବି ହଁ ହେଲା ତ ଚାଲ ହାଇ ହ୍ୟାଲୋ କେମିତି ଅଛ ମୁଁ ଭଲ ଅଛି କେମିତି ଅଛ ମୁଁ ବହୁତ ଭଲ ଅଛି ଆଉ ତମ କଥା କହୁନ ଏଇ ତମ ଭଏସ ଟା ବହୁତ ମିଠା लो ତମର ବି ଏଇ ଭଏସ ନା ଭାରି ମିଠା ସତରେ ଉଫ୍, ତମ ଭଏସ କଣ ମୋ ଭଏସ ଠୁ କମ ଏଇ ମୁଁ କଣ ତମର ପସନ୍ଦ ତମେ କଣ ମୋ ଆଖି ଦେଖିକି କିଛି ବୁଝିପାରୁନଥିଲ ମତେ କଣ ତମେ ପସନ୍ଦ କର ଖାଲି କଣ ପସନ୍ଦ ତମକୁ ବା ମୋ ମନ ହୃଦୟ ସବୁ ଦେଇ ଦେଇଛି ଆଉ ତମେ ଭାବି ପାରୁନ ମୁଁ ତମକୁ କେତେ ଚାହେଁ ତମକୁ ମୁଁ ଦେଖିଲା ଦିନଠୁ ପୁରା ପାଗଳ ହେଇଯାଇଛି ତମକୁ ଦେଖିଲା ଦିନଠୁ ମୋ ଆଖିରେ ନିଦ ନାହିଁ ଭୋକ ନାହିଁ ଶୋଷ ନାହିଁ ମୁଁ କଣ କରିବି ଜାଣିପାରୁନି ତମକୁ ଦେଖିବା ପାଇଁ ବହୁତ ଇଚ୍ଛା ହଉଛି ତମେ ଜାଣିଛ ତମକୁ ଦେଖିଲା ଦିନ ମୁଁ ପାଗଳ ହେଇଯାଇଛି ମୁଁ ବି ନା ଯେବେଠୁ ତମକୁ ଦେଖିଛି ସେବେଠୁ ଆଉ ମୁଁ ହେଇକି ନାହିଁ ମୁଁ ପୁରା ପାଗଳି ହେଇଯାଇଛି ନା ମୁଁ ଖାଇ ପାରୁଛି ନା ଶୋଇ ପାରୁଛି କିଛି ଠିକ ସେ କରିପାରୁନି ସତରେ ଆଇ ଲଭ୍ ୟୁ I love you too. ऊपर देखा गड़बड़ एठी तड़क देखा गड़बड़ ଛାତିରୁ ସବୁ ଲିଭେଇ ଦେଇ ଦେଖିଛି ତୋରି ହାଇ କଣ କରୁଥିଲ ଘରେ ଅଛି ବା ତମକୁ ତ ବହୁତ ମନେ ପଡୁଛି ମତେ ବି ଜମା ଧନ ଜମା ଭଲ ଲାଗୁନି ଲୋ ତମେ ନା ମତେ ଆସି ନେଇଯାଅ ଦେଖିବି ସମୟ ସୁବିଧା ଦେଖିକି ନେବି ନା ନା ଆଜି ହିଁ ନେଇଯାଅ ଆଜି ହଉ ହଉ ଠିକ ଅଛି କୋଉଠିକି ଯିବି କହିଲ କୋଉଠି ଆରେ ଯୋଉ ନଦୀ ପଠା ସେ ନଦୀ ପଠା ବାଉଁଶ ବୁଦା ମୂଳ ସେଇଠିକି ଆସ ମୁଁ ଯାଇକି ପହଞ୍ଚୁଛି ତମେ ଆସ ମୁଁ ଯାଉଛି ऊपर देखा गड़बड़ एठी तड़क देखा गड़बड़ Dirma gola, chico colana, kurba kaka kicikila, gulu gulu bokora kacikila kacikila. ଟଣ୍ଟଣ ତମେ ରତନୀ ମାନେ ତମେ ତ ମୋ ସହିତ କଥା ହଉଥିଲ ଆଉ ଏଠି ରତନୀ କୋଉଠି ଆସିଲା ତାମାନେ କଣ ତମେ ମତେ ଭଲ ପାଉନଥିଲ ହଁ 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 ଭଲ ପାଉଛି ଯେ ହେଲେ
ତମେ ଏତେ କନଫ୍ୟୁଜ କାହିଁ ହଉଛ? ତମେ ମୋ ସହିତ ଏତେ ଦିନ ହେଲା କଥା ହଉଥିଲ, ତାମାନେ ତମେ ଯାହା ସବୁ କହୁଥିଲ ମିଛ। ମୋ ଭଏସ ତମକୁ ବହୁତ ଭଲ ଲାଗୁଥିଲା, ଆଉ ତମେ ମୋ ପାଇଁ ପାଗଳ ଥିଲ। ଏବେ କହୁଛ ରତନୀ। ତମେ ମତେ ସତ ସତ କୁହ, ତମେ ମତେ ଭଲ ପାଉଛ ନା ନାହିଁ? ଯେ ହଁ ଯେ ରତନୀ ଦେଖ ଆଉ ହଁ ଯେ ନାଇଁ ଯେ ନୁହେଁ, ଗାଁ ଲୋକ ଆସିଯିବେ। ଶୁଣ ମୋ କଥା। ସେମାନେ ଦେଖିବା ପୂର୍ବରୁ ଛଲାମେଟ ପଡେगा। ଆରେ ରତନୀ ଆଲୋ ମା। ହଁ ହେଲା ହେଲା। ଇଏ ଶଙ୍କରା ଇଆଡେ ଆସିଥିଲା କି? କାଇଁ ନାଇଁ ତ, ଆଉ ଟିକେ ବୋଉ ଡାକିଲୁ। ବୋଉ ନାହିଁ। କୁଆଡେ ଗଲା? ବୋଉ ନାହିଁ ବୋଲି ତ ମୁଁ ଏଠି ମନ ଦୁଃଖରେ ବସିଛି। ରତନୀ ବା ତମ ବୋଉ କଣ ଦେଖି ଆସିଲି ନଈବନ୍ଧରେ ଗୋଟେ ସାଙ୍ଗେ ଯାଉଥିଲା। କେତେବେଳେ ଦେଖିଲୁ? ଏବେ ବା ଦେଖିକି ଆସିଲି। ବଡ ବୋଉ ଡାକିଲି ଶୁଣିଲାନି। ଡାକିଲୁ ସେ ଶୁଣିଲାନି? ତୁ ସତ କହୁଛୁ? ହଁ ବା। ଚାଲୁ ମୋ ସହିତ ଚାଲ, ତତେ ଦେଖିବୁ। ଚାଲ। କଣ ବା କଣ କହିବ କହିଲ? ଆରେ ବୋଉ, ବୋଉ, ବୋଉ ଶୁଣ ମୋ କଥା ଶୁଣ ବୋଉ। ଯୋଉଠି ଥରେ ଲାଗିଲା ମନ ସେଇଠି ସବୁ